ກະຊວງສາທາລະນະສຸກ ແລະ ສູນການແພດຟື້ນຟູໜ້າທີ່ການ ໄດ້ຮ່ວມກັນຈັດງານຄອນເສີດການກຸສົນ ເພື່ອສ້າງສູນສຶກສາພິເສດເດັກພິການ ທີ່ສະໜາມກິລາແຫ່ງຊາດຫຼັກ 16 ໃນວັນທີ 25 ເດືອນມັງກອນ ປີ 2014 ນີ້ ເລີ່ມຕັ້ງແຕ່ເວລາ 18 ໂມງເປັນຕົ້ນໄປ. ໃນງານທ່ານຈະໄດ້ພົບກັບສິນລະປິນຈາກປະເທດໄທ ນຳທີມໂດຍ ເຈມມາ, ໂດມ ປະກອນລຳ, ກະແຕ ອາສະຫຍາມ ແລະ ດາລາຕະຫຼົກ ແອນນາ ຊວນຊື່ນ, ໂປ້ງເໜ່ງ ກ່ອນບ່າຍຄາຍຄຽດ ແລະ ໄດ້ພົບກັບສິນລະປິນຈາກປະເທດລາວ ນຳທີມໂດຍ ວົງເຊວ, ອາລຸນາ ຖາວອນສຸກ, ເມຂະລາ ສະຖາພອນ, ສົມບັດ ແກ້ວຄຳດີ ແລະ ພ້ອມທັງການສະແດງຂອງນ້ອງນ້ອຍຄົນພິການ ຈາກສູນການແພດຟື້ນຟູໜ້າທີ່ການ ແລະ ຮ່ວມເຮັດບຸນໃນຄັ້ງນີ້ໄດ້. ຫາຊື້ບັດເຂົ້າງານໄດ້ທີ່ ເອັມພອຍມາດ ທຸກສາຂາ ແລະ ລູກໜ່ວຍຫວຍສາຂາ 7 ດາວຄຳ ພ້ອມທັງສາມາດຫາຊື້ໄດ້ທີ່ໜ້າງານ. ສະໜັບສະໜູນຫຼັກໂດຍ ໂຮງແຮມພັດຕາຄານດາວຄຳ, ຜູ້ອຸປະຖຳຮ່ວມ ກະຊວງສຶກສາທິການ ແລະ ກິລາ, ສະຫະພັນບານເຕະແຫ່ງຊາດ, ສາຍການບິນລາວແອລາຍ. ໂທລະສັບສອບຖາມຂໍ້ມູນເພີ່ມຕື່ມ ຫຼື ຢາກຈອງບັດໄດ້ທີ່ 020 55 61 60 60 ແລະ 020 77 60 60 73. ສະບາຍດີ ເຈມມາຄັບ ເຈີກັນ 25 ເດືອນ 1 2014 ນີ້ ທີ່ສະໜາມກິລາຫຼັກ 16 ມາຮ່ວມບຸນກັບເຈມກັນນະຄັບ. ສະບາຍດີ ผมโดม ปกรณ์ ลัม นะครับ เดี๋ยวพบกับผมแน่นอนนะครับ วันที่ 25 มกรา ปี 2014 สำหรับใครที่อยากจะช่วยเหลือคนพิการเนี่ย มางานนี้กันเยอะๆ นะครับ แล้วพบกันครับ บ๊ายบาย. ສະບາຍດີ ກະແຕ ອາສະຫຍາມ นะคะ วันที่ 25 มกราคม 2014 นี้นะคะ พบกันที่สนามกีฬาหลัก 16 ค่ะ ก็อยากขอเชิญแฟนๆ นะคะ มาร่วมกันทำบุญช่วยเหลือคนพิการ แล้วก็มาร่วมบันเทิงนะคะ มาร่วมสนุกกับคอนเสิร์ตของน้องกระแตกันนะคะ พบกับทีมงานคอนเสิร์ตอลังการยิ่งใหญ่แน่นอนค่ะ ที่สนามกีฬาหลัก 16 25 มกรานี้เจอกันนะคะ สวัสดีครับ พี่น้องชาวเวียงจันทน์ วันที่ 25 มกราคมนี้ พบกับแอนนา ชวนชื่นที่เวียงจันทน์แน่นอนครับ ສຳບາຍດີສູ່ຜູ້ສູ່ຄົນເດີ້ຄັບ ສຸດຍອດເລີຍໂລດເພຍ ເອີ. ດີຄັບ ສຳບາຍດີຄັບ ພີ່ນ້ອງຊາວວຽງຈັນທຸກໆທ່ານເລີຍຄັບ ພົບກັບຜົມແນ່ນອນຄັບ ໂປ້ງເໜັງ ເຊີນຍິ້ມ ໃນວັນທີ 25 ມົກກະລາຄົມນີ້ ທີ່ວຽງຈັນນະຄັບ ງານນີ້ ທີ່ນີ້ ຢ່າລືມນະຄັບ ບາຍບາຍ.